ກໍພົບກັບເອກະໄຊ Channel ຄືເກົ່າພີ່ນ້ອງ. ມື້ນີ້ກໍຊິພາພີ່ນ້ອງມາເບິ່ງບັນຍາກາດ ການບວງສວງປູ່ເຕົ່າເນາະ ສັນຍະລັກຂອງບ້ານໜອງເຕົ່າເຮົາ. ຫຼັງຈາກທຳພິທີອັນເຊີນຂຶ້ນແທ່ນໄວ້ມື້ນັ້ນເນາະ ຍັງບໍ່ທັນໄດ້ບວງສວງພີ່ນ້ອງ. ມື້ນີ້ໄດ້ເລີກງາມຍາມດີ ກະອາດຊິໄດ້ທຳການບວງສວງ ແລ້ວກະພໍດີມື້ນີ້ເປັນມື້ເນົາພ້ອມພີ່ນ້ອງ ມື້ເນົາຂອງບ້ານໜອງເຕົ່າ. ແລ້ວກະຫຼັງຈາກບວງສວງແລ້ວກໍຈະຖວາຍເພນ ເພນພ້ອມເນາະ ຄືໂອກາດມື້ດຽວນີ້ເຮັດຫຼາຍຢ່າງໃຫ້ມັນຮຽບຮ້ອຍໄປເລີຍເນາະ. ຂະນະນີ້ພໍ່ພາມ ຫຼືວ່າພໍ່ໃຫຍ່ອາຈານນິມິດ ຜູ້ເພິ່ນກໍ່ຕັ້ງ ຜູ້ເພິ່ນມີຄວາມຄິດວ່າປັ້ນພະຍາເຕົ່າຂຶ້ນເປັນສັນຍະລັກຂອງບ້ານເຮົາ ກະກຳລັງກ່າວອາລຳມະບົດຕ່າງໆເນາະ ໃຫ້ພີ່ນ້ອງເຮົາໄດ້ຮູ້ວ່າຄວາມເປັນມາຂອງບ້ານໜອງເຕົ່າ ຫຼືວ່າພະຍາເຕົ່າ ປູ່ເຕົ່ານີ້ ເກີດຂຶ້ນມາໄດ້ຈັ່ງໃດເນາະ. ຂະນະນີ້ພີ່ນ້ອງເຮົາກໍມານັ່ງລວມກັນຢູ່ໜ້າປະລຳພິທີນີ້ລະ ທີ່ເຮົາຈັດໄວ້ນີ້. ຫຼັງຈາກນັ້ນກໍເປັນພິທີກ່າວຄຳບວງສວງພໍ່ພາມເຮົາເນາະ ເປັນເທິງພາມ ເປັນເທິງຜູ້ປັ້ນນະພີ່ນ້ອງ ຜູ້ປັ້ນກໍເພິ່ນນີ້ ຜູ້ກ່າວຄຳບວງສວງ ທຳໜ້າທີ່ເປັນພາມກໍຜູ້ນີ້ເນາະ ກໍຖືວ່າເປັນບຸກຄົນທີ່ສຳຄັນຂອງຊຸມຊົນເຮົາອີກຜູ້ໜຶ່ງເນາະ. ເພິ່ນກໍເປັນຂ້າລາຊະການບຳນານເນາະ ອາຈານ ຄູບາອາຈານເພິ່ນກະສຽນແລ້ວລະ. ຂະນະນີ້ກໍທຳພິທີບວງສວງ ກ່າວຄຳບວງສວງຕາມພິທີວິທີການພາມເນາະ. ພີ່ນ້ອງເຮົາກໍນັ່ງລວມຢູ່ໃນເຕັນຟັງກັນແລ້ວລະ ວ່າເປັນຈັ່ງໃດຈັ່ງໃດເນາະ. ຫຼັງຈາກກ່າວຄຳບວງສວງແລ້ວກໍຈະມີການຈຸດທູບສັກກາລະເນາະ. ກໍມື້ນີ້ກໍມີຜູ້ຫຼັກຜູ້ໃຫຍ່ທາງອຳເພີເນາະ ມາກໍມີທ່ານປະຫຼັດອຳເພີ ແລ້ວກໍນາຍົກເທດສະມົນຕີເນາະ ແລ້ວຜູ້ນຳຊຸມຊົນ 12 ໝູ່ບ້ານທີ່ມາລວມກັນມື້ນີ້. ຂະນະນີ້ໄດ້ເວລາກ່າວຄຳບວງສວງແລ້ວ ແລ້ວກໍໄດ້ເລີກຈຸດທູບຈຸດທຽນ ໂດຍນາຍົກເທດສະມົນຕີເຮົາເນາະ ທຳໃຫ້ກຽດມາເປັນປະທານໃນການຈຸດທູບທຽນໃນມື້ນີ້ເນາະ. ຫຼັງຈາກນັ້ນພີ່ນ້ອງເຮົາກໍຈະທະຍອຍຈຸດໄປເລື້ອຍໆນະພີ່ນ້ອງ. ຂະນະນີ້ນາຍົກເຮົາກໍກຳລັງຈຸດທູບເນາະ ເພິ່ນມາໃຫ້ກຽດມາເປັນປະທານພິທີຈຸດທູບໃນການບວງສວງປູ່ເຕົ່າ ສັນຍະລັກຂອງບ້ານໜອງເຕົ່າເຮົາເນາະ. ຂະນະນີ້ກະກຳລັງຈຸດທູບ ບັນຍາກາດກະຮ້ອນໆແດ່ພີ່ນ້ອງ ມື້ນີ້ຮ້ອນເຕີບຢູ່ເນາະ ແຕ່ວ່າຄະແນຢູ່ ມັນຢູ່ໃກ້ໜອງເນາະ ມັນກໍມີລົມນິດໆໜຶ່ງ ກໍເລີຍຖືວ່າພໍທົນໄດ້ເນາະ. ອຸນຫະພູມກໍຈະປະມານ 26 27 ນີ້ລະ ຊ່ວງນີ້. ຫຼັງຈາກນາຍົກເຮົາກໍຈຸດທູບຈຸດທຽນຖວາຍສັກກາລະ ແລ້ວກໍມີຜູ້ນຳຊຸມຊົນ ມີປະຫຼັດອຳເພີ ແລ້ວກໍຊຸມຜູ້ນຳໝູ່ບ້ານ 12 ໝູ່ບ້ານລະ ທະຍອຍມາຈຸດເນາະ ຈຸດທູບ ເພື່ອເປັນການສັກກາລະນິມິດໝາຍ ເລີ່ມນິມິດໝາຍເປັນສິ່ງທີ່ ອັນນີ້ສຳຄັນນະ ຂອງສັນຍະລັກຂອງບ້ານໜອງເຕົ່າເຮົາ. ຕໍ່ໄປນີ້ກໍແຂກໄປແຂກມາກໍເຫັນກໍຊິໄດ້ສັກກາລະບູຊາກາບໄຫວ້ຕາມພິທີການ. ຫຼັງຈາກແລ້ວພິທີການແລ້ວກໍບາດນີ້ກໍໝາກໄມ້ໝາກຕອກທີ່ເອົາມາເສັ້ນມາໄຫວ້ນີ້ ກໍເປີດໂອກາດໃຫ້ພີ່ນ້ອງເຮົາທີ່ມາຮ່ວມງານເອົາໄປເນາະ ເອົາໄປເພື່ອເປັນສິລິມົງຄົນ ຫຼືວ່າເອົາໄປກິນນີ້ລະພີ່ນ້ອງ ຜູ້ລະໜ່ວຍສອງໜ່ວຍໄປເນາະ. ກໍເປັນພາບບັນຍາກາດຄັກແນ່ຢູ່ພີ່ນ້ອງ ຂອງຟຣີນີ້ເນາະ ຂອງຟຣີນີ້ໃຜກໍມັກ ບໍ່ຕັ້ງແຕ່ສີດຢາກັບນັ່ງຟັງເທດນີ້ລະເພິ່ນວ່າ ນອກນັ້ນເອົາໝົດເນາະ ວ່າແຕ່ຂອງຟຣີ ຄາວດຽວເດ້ພີ່ນ້ອງ. ໝາກໄມ້ໝາກຕອກ ໝາກສົ້ມໝາກຫວານນີ້ເສັດແອດແສດເນາະ ເຫຼືອແຕ່ພານເປົ່າເນາະ. ກໍເປັນພາບບ້ານໆນີ້ລະພີ່ນ້ອງ ຈັ່ງຊີ້ລະ ພີ່ນ້ອງອີສານບ້ານເຮົາກໍປະມານນີ້ເນາະ ກໍບໍ່ແມ່ນເລື່ອງທີ່ແປກປະຫຼາດຫຍັງດອກພີ່ນ້ອງ ຢູ່ໃສກໍຄືກັນເນາະ. ຄັນຫຼັງຈາກໃຫ້ຟຣີວ່າຊັ້ນ ປຶບ ບາດດຽວເນາະ ປຶບດຽວຫາຍພີ່ນ້ອງ. ຫຼັງຈາກທຳພິທີບວງສວງແລ້ວຮຽບຮ້ອຍແລ້ວກະລວມກັນຖວາຍພັດຕາຫານເພນແດ່ພະຄຸນເຈົ້າເນາະ. ຂະນະນີ້ປະຫຼັດອຳເພີເພິ່ນກະກ່າວໂອວາດ ຕ່າງໆ ແກ່ພີ່ນ້ອງໃນຊຸມຊົນເຮົາເນາະ ທີ່ມາຮ່ວມພິທີໃນງານນີ້. ຄລິບນີ້ກໍບໍ່ມີຫຍັງຫຼາຍພີ່ນ້ອງ ເອົາບັນຍາກາດການບວງສວງປູ່ເຕົ່າ ສັນຍະລັກຂອງບ້ານໜອງເຕົ່າເນາະ ເອົາມາໃຫ້ເບິ່ງວ່າເພິ່ນເຮັດຈັ່ງໃດຈັ່ງໃດແດ່ເນາະ. ກໍຂອບຄຸນທຸກໆທ່ານເນາະ ທີ່ຕິດຕາມຮັບຊົມມາຕະຫຼອດເນາະ. ຄລິບໜ້າພຸ້ນລະພີ່ນ້ອງເອີຍ ພໍ້ກັນໃໝ່ເນາະ. ສຳລັບຄລິບນີ້ກະສະຫວັດດີ.